ສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງ FC ບໍ່ວ່າຊິເປັນທາງຝັ່ງລາວ ແລະກະຝັ່ງໄທ ພີ່ນ້ອງເນາະ. ມື້ນີ້ກະມາພົບພໍ້ກັບໜຸ່ມບ້ານນອກພະເນຈອນຄືເກົ່າ ພີ່ນ້ອງເນາະ. ຊິພາພີ່ພານ້ອງໄປເບິ່ງພະພົມ ພີ່ນ້ອງເນາະ, ພະພົມທີ່ນັກທ່ອງທ່ຽວມັກເນາະ ພີ່ນ້ອງເນາະ ວ່າມາໄຫວ້ແຕ່ລະມື້ແຕ່ເວັນນີ້ ໂອ້ ພີ່ນ້ອງ ທັງກາງເວັນ ຕອນເຊົ້າ ຕອນແລງ ຄົນເຕັມເລີຍ ພີ່ນ້ອງເນາະ. ພໍແຕ່ເປີດ ພີ່ນ້ອງເອີຍ ກະເລີຍຢາກພາພີ່ພານ້ອງໄປອັບເດດເບິ່ງ ພີ່ນ້ອງເນາະ ມື້ນີ້ເນາະ ວ່ານັກທ່ອງທ່ຽວຊິໜ້ອຍຊິຫຼາຍສ່ຳໃດ ພີ່ນ້ອງເນາະ. ນີ້ແຫຼະຄືຝີມືຂອງຄົນໄທ ພີ່ນ້ອງເນາະ, ເຮັດອັນໃດກະສາມາດກອບໂກຍເປັນເງິນເບິດ ເປັນເງິນເປັນຄຳເບິດ ພີ່ນ້ອງເນາະ. ໂອ້ ຖືວ່າສຸດຍອດ ພີ່ນ້ອງເອີຍ. ກະຄືຕອນນີ້ເຮົາຢູ່ທີ່ຕົງຂ້າມກັບເຊັນທຣັນເວີນະ ພີ່ນ້ອງເນາະ. ອັນນີ້ກະຄືເປັນໂຮງແຮມ ພີ່ນ້ອງເອີຍ. ໂອ້ ໂຮງແຮມຫຍັງວະ ເປັນໂຮງແຮມ ທາງໜ້າກະເປັນໂຮງແຮມຄືກັນ ພີ່ນ້ອງເນາະ. ຊິພາພີ່ພານ້ອງໄປເບິ່ງວ່າຄົນຊິຫຼາຍບໍ່. ປົກກະຕິນີ້ຄົນຫຼາຍເດ້ ພີ່ນ້ອງເອີຍ, ຄົນຫຼາຍ ຄົນເພິ່ນໄປໄຫວ້ເປັນຫຍັງກະ ໂອ້ ຖືວ່າເປັນອີກແຫ່ງໜຶ່ງກະວ່າໄດ້ ພີ່ນ້ອງເນາະ ທີ່ສາມາດດຶງດູດນັກທ່ອງທ່ຽວເນາະ ພີ່ນ້ອງເນາະ ມາກາບມາໄຫວ້ ພີ່ນ້ອງເນາະ, ມາທ່ຽວ ແລ້ວກະເພິ່ນມີໂອກາດກະມາໄຫວ້. ສ່ວນມາກກະເປັນ ສ່ວນຫຼາຍກະເປັນຊາວຈີນ ພີ່ນ້ອງເນາະ, ຄົນຈີນທີ່ມາ ພີ່ນ້ອງເອີຍ. ພາພີ່ພານ້ອງໄປເບິ່ງ ພີ່ນ້ອງເອີຍ. ນີ້ກະເປັນໂຮງແຮມ ພີ່ນ້ອງເອີຍເນາະ. ໂຮງແຮມອີ່ຫຍັງວະ ມັນຢາກສົ່ງເຂົ້າຕະຫຼອດ ຈຳຊື່ບໍ່ໄດ້. ຕຶກເກສອນເນາະ ພີ່ນ້ອງເນາະ. ນີ້ກະເກສອນ ຕຶກເກສອນ ພີ່ນ້ອງເອີຍ. ມາສົ່ງເຂົ້າຕະຫຼອດກະຈຳບໍ່ໄດ້. ໂອ້ໂຫ ນີ້ພີ່ນ້ອງເອີຍ ນີ້ກະຄືນັກທ່ອງທ່ຽວໄດ໋ນີ້ ພີ່ນ້ອງເອີຍ. ເພິ່ນຍ່າງມາຈາກໄຫວ້ນະ ພີ່ນ້ອງເນາະ. ຄືບັນຍາກາດນັກທ່ອງທ່ຽວ ພີ່ນ້ອງເອີຍ ທີ່ມາກາບມາໄຫວ້ນະ ພີ່ນ້ອງເນາະ. ບໍ່ຮູ້ວ່າຄົນຍັງຊິຫຼາຍຢູ່ບໍ່ ພີ່ນ້ອງເອີຍເນາະ. ໄປເບິ່ງນຳກັນ ພີ່ນ້ອງເອີຍ. ບໍ່ແມ່ນເພິ່ນປິດແລ້ວບໍ່ນີ້? ໂອ້ ນີ້ພີ່ນ້ອງເອີຍ ກັບບັນຍາກາດນຳເບິ່ງເນາະ. ໂອ້ ພີ່ນ້ອງເອີຍ ນີ້ເປັນຝຣັ່ງ ພີ່ນ້ອງເອີຍ. ອັນນີ້ເຮົາມາຢູ່ທີ່ສີ່ແຍກ ອີ່ຫຍັງວະ ເຂົາເອີ້ນອີ່ຫຍັງວະ ສີ່ແຍກອີ່ຫຍັງວະ ເພີດຈິດເນາະ ພີ່ນ້ອງເນາະ ກັບຕົ້ນພະລາມທີ 1 ພີ່ນ້ອງເອີຍ. ສີ່ແຍກເພີດຈິດເນາະ ພີ່ນ້ອງເນາະ. ມາຢູ່ທີ່ສີ່ແຍກເພີດຈິດນະຄັບ. ບັນຍາກາດຂ້າງບົນກະເປັນສະກາຍວອກ ຂຶ້ນໄປອີກກະເປັນ BTS ພີ່ນ້ອງເອີຍເນາະ. ໂອ້ ບໍ່ທັນແລ້ວ ໄຟແດງ ພີ່ນ້ອງເອີຍ. ບັນຍາກາດ ໂອ້ໂຫຍ ບາດນີ້ ພີ່ນ້ອງເອີຍເນາະ. ຖ້າຍັງບໍ່ປິດ ກະຄືວ່າຍັງມີຄົນຢູ່ ພີ່ນ້ອງເນາະ. ແຕ່ວ່າເຮົາມາກັບຄ່ຳ ອາດຄົນໜ້ອຍນະ ພີ່ນ້ອງ ໜ້ອຍຫຼາຍສ່ຳໃດ. ເບິ່ງທາງນີ້ຄືຊິໜ້ອຍເດ້ ພີ່ນ້ອງ. ດຽວເຮົາຊິເຂົ້າໄປເບິ່ງ ພີ່ນ້ອງເອີຍເນາະ. ນີ້ແຫຼະບັນຍາກາດ ພີ່ນ້ອງເອີຍ. ເກດໄປແລ້ວພຸ້ນນະ. ນີ້ກະລົດຕິດໄຟແດງ ພີ່ນ້ອງເນາະ. ເຮົາກະບໍ່ກ້າຂ້າມ. ຝັ່ງນີ້ກະເປັນໂຮງແຮມ ພີ່ນ້ອງເນາະ. ນີ້ແຫຼະຄືຄວາມສະດວກສະບາຍຂອງປະເທດໄທ ພີ່ນ້ອງເດ້. ຄວາມຈະເລີນນະ ພີ່ນ້ອງເນາະ. ດິນນີ້ ໂອ້ໂຫ ພີ່ນ້ອງ ບໍ່ໄດ້ມີຈັ່ງນັ້ນເລີຍ ພີ່ນ້ອງເນາະ. ມີແຕ່ປູແບບອັນນີ້ເລີຍ ພີ່ນ້ອງເນາະ. ຖືວ່າສຸດຍອດ ພີ່ນ້ອງເນາະ. ຄວາມຈະເລີນ ຄວາມພັດທະນາຂອງປະເທດໄທ ພີ່ນ້ອງເນາະ ທີ່ສາມາດດຶງດູດກອບໂກຍນັກທ່ອງທ່ຽວ ພີ່ນ້ອງເນາະ. ຫຼາຍໆປະເທດກະ ໂອ້ໂຫ ພີ່ນ້ອງ ງົງກັບປະເທດໄທວ່າ ເຂົາເຮັດໄດ້ຈັ່ງໃດ ເຮັດຫຍັງກະເປັນເງິນເປັນຄຳເບິດ ເປັນເງິນເປັນຄຳເບິດ ພີ່ນ້ອງເນາະ. ເຮົາຊິພາພີ່ພານ້ອງໄປເບິ່ງ ໄປເບິ່ງເນາະ. ປົກກະຕິນີ້ຄົນຫຼາຍເດ້ ພີ່ນ້ອງ ຕອນເຊົ້າ ໂດຍສະເພາະຕອນເຊົ້າ ໂອ້ຍ ພີ່ນ້ອງເອີຍ. ດຽວມື້ວັນຢຸດ ດຽວຊິມາຖ່າຍບັນຍາກາດໃຫ້ພີ່ນ້ອງໄດ້ເບິ່ງເນາະ. ຂ້າງໃນນີ້ຖືວ່າແບບແດດ ແດດ ຫຼືວ່າຝົນກໍຄົນຫຼາຍແຮງເລີຍພີ່ນ້ອງເອີຍເນາະ. ແດດກໍຄົນຫຼາຍ ແຕ່ວ່າຕອນແລງນີ້ເຂົາອາດຊິທະຍອຍເຂົ້າໄປພັກຜ່ອນພີ່ນ້ອງເນາະ. ຫຼັງຈາກບາງຄົນກໍມາຍ່າງເບິດມື້ເບິດເວັນກໍເມື່ອຍພີ່ນ້ອງເນາະ ກໍເຂົ້າໄປພັກຜ່ອນຢູ່ໂຮງແຮມຢູ່ຫ້ອງພຸ້ນແຫຼະພີ່ນ້ອງເນາະ. ນີ້ກໍເລີຍມາ ກໍຍັງພໍມີຢູ່ພີ່ນ້ອງ ຄົນກໍໄດ້ເນາະ ແຕ່ວ່າກໍຍັງບໍ່ຫຼາຍປານໃດເນາະ. ນີ້ເຮົາຖ້າໄຟແດງຢູ່ພີ່ນ້ອງເອີຍ. ໂອ້ ເຮັດໄປແລ້ວ ນີ້ແຫຼະຄວາມສະດວກສະບາຍນະເພິ່ນເນາະ. ເວລາຢາກໄປຫັ້ນໄປນີ້ກໍ ທາງນັ້ນກໍ BTS ເພີດຈິດພີ່ນ້ອງເນາະ ແຕ່ວ່າຝັ່ງນັ້ນກໍເປັນສະຫຍາມພີ່ນ້ອງເນາະ ເປັນຝຣັ່ງພີ່ນ້ອງເອີຍ. ໄຟແດງລະ ອັນນີ້ກໍຍັງບໍ່ຂຽວວະ ນີ້ຍັງບໍ່ຂຽວຢູ່ ລະໄປເລີຍ ພີ່ນ້ອງເອີຍເນາະ. ກະຄົນກະມີຢູ່ພີ່ນ້ອງເອີຍ ແຕ່ວ່າກະບໍ່ຫຼາຍປານໃດເນາະ. ໂອ້ ກະຫຼາຍເຕີບໄດ໋ພີ່ນ້ອງເອີຍ. ໂອ້ ພີ່ນ້ອງເອີຍ ນີ້ກໍໄປໄຫວ້ພີ່ນ້ອງເອີຍເນາະ. ຂໍ້ຫ້າມພີ່ນ້ອງເອີຍ ຂາຍ ຫຼື ຈຳໜ່າຍສິນຄ້າທີ່ສາທາລະນະ ຄວາມຮ່ວມມືທ່ຽວ ຜູ້ທີ່ຈຳໜ່າຍສິນຄ້າສາທາລະນະ ຂໍເຊີນຊາວໄທ ແລະ ຕ່າງຊາດເຂົ້າຮ່ວມລາດພະຂຽວແກ້ວ ນະ ມະ ທີ່ທ້ອງສະໜາມຫຼວງ ລະຫວ່າງວັນທີ 5 ທັນວາ 67. ອໍ ຜ່ານໄປແລ້ວພີ່ນ້ອງເນາະ ນີ້ມັນ 68 ແລ້ວ. ນີ້ຄືບັນຍາກາດພີ່ນ້ອງເນາະ ຂໍ້ຫ້າມພະພົມພີ່ນ້ອງເນາະ. ເນີ້ຍ ກໍເພິ່ນກໍຊິຂຽນປະຫວັດສາດໄວ້ພີ່ນ້ອງເນາະ. ຂໍ້ຫ້າມທ້າວມະຫາພອນພົມບໍ່ພີ່ນ້ອງເນາະ ບໍ່ແມ່ນຂໍ້ຫ້າມເດ້ເນາະ ອ່ານຜິດ. ເມື່ອຫຼາຍປີກ່ອນ ພ.ສ. ເນີ້ຍ ກໍຊິມີປະຫວັດສາດຫຍໍ້ນະພຸ້ນເນາະ. ກະໂຮງແຮມໄທ ແລະ ການທ່ອງທ່ຽວຈຳກັດ ຊຶ່ງເປັນຜູ້ສ້າງໂຮງແຮມລາດເອລາວັນ ໄດ້ດຳເນີນການຫາ ເພື່ອທີ່ຈະນຳການເປີດໂຮງແຮມ ພົນເຮືອຕີ ຫຼວງສຸວິ ຊານແພດ ຜູ້ຊ່ຽວຊານທາງດ້ານໂຫລາສາດ ຜູ້ອ່ານກໍພີ່ນ້ອງ ປະຫວັດສາດເນາະ ໂຫລາສາດໄດ້ທ້ວງຕິງວ່າໃນການ ອ່ານບໍ່ອອກແລ້ວພີ່ນ້ອງເອີຍ. ອ່ານຍາກແລ້ວເນາະ ພີ່ນ້ອງເນາະ ປະຫວັດສາດພີ່ນ້ອງເອີຍ. ຜູ້ໃດຢາກອ່ານກໍສາມາດກົດສະຕັອບໄດ້ພີ່ນ້ອງເອີຍເນາະ ອ່ານໄດ້. ໂອ້ ນີ້ພີ່ນ້ອງເອີຍ ຖືວ່າຄົນຫຼາຍໄດ໋ພີ່ນ້ອງເອີຍ ເນາະ ສາທຸ. ບັນຍາກາດຕອນເຊົ້ານີ້ແຮ່ງຊິຫຼາຍກວ່ານີ້ພີ່ນ້ອງ. ອັນນີ້ຕອນແລງເນາະ ບັນຍາກາດໃນຍາມແລງກໍຊິມີງານປະກວດ ຢ່າງວ່າເຂົາເອີ້ນສະແດງເນາະ ເນາະ. ທີ່ມາຂໍພອນເນາະ ເນາະ ກໍບາງຄົນກໍໄດ້ສົມຄຳຂໍໄດ້ພີ່ນ້ອງເນາະ. ນີ້ແຫຼະເປັນສິ່ງທີ່ນັກທ່ອງທ່ຽວມາຂໍເນາະ ເນາະ ຂໍແລ້ວກໍໄດ້ຫັ້ນໄດ້ນີ້ ເຂົາກໍເລີຍມາຂໍກັນພີ່ນ້ອງເນາະ ເພາະວ່າເປັນສິ່ງທີ່ນັກທ່ອງທ່ຽວຂໍແລ້ວກໍໄດ້ພີ່ນ້ອງເນາະ. ເພິ່ນກໍຊິມີການເຕັ້ນໂຊ ສະແດງໂຊພີ່ນ້ອງເນາະ. ນີ້ແຫຼະພີ່ນ້ອງເອີຍ ຫຼືວ່າບາງຄົນກໍມາລຳແກ້ບົນບໍ ຫຼືວ່າຫຍັງປະມານນີ້ແຫຼະພີ່ນ້ອງເນາະ. ຜູ້ໃດຮູ້ກັບຂໍ້ມູນກໍບອກມາແດ່ພີ່ນ້ອງເນາະ. ກາງເວັນ ອັນນີ້ຕອນແລງຍັງບໍ່ຫຼາຍປານໃດພີ່ນ້ອງເນາະ. ກາງເວັນນີ້ ໂອ້ໂຫ ຕອນເຊົ້າສຸດຍອດພີ່ນ້ອງ. ແຖວນີ້ບໍລິເວນຊິຍ່າງແຖວນີ້ກໍຍັງບໍ່ມີພີ່ນ້ອງເນາະ. ນີ້ແຫຼະສິ່ງທີ່ດຶງດູດພີ່ນ້ອງເອີຍ ນັກທ່ອງທ່ຽວເນາະ ເນາະ. ບາງຄົນດ້ວຍຄວາມເຊື່ອເນາະ ເນາະ ມາຂໍ ສິ່ງທີ່ເຂົາຂໍກໍຄືວ່າໄດ້ພີ່ນ້ອງເອີຍ. ໄດ້ ບາງຄົນເພິ່ນກໍມາແກ້ ຫຼືວ່າມາ ບໍ່ແມ່ນວ່າ ເຂົາເອີ້ນ ບໍ່ແມ່ນວ່າແກ້ດອກພີ່ນ້ອງ ມາຖວາຍເນາະພີ່ນ້ອງເນາະ ມາໄຫວ້ເພິ່ນເນາະພີ່ນ້ອງເນາະ ເພາະວ່າສິ່ງທີ່ຂໍໄປກໍຄືວ່າປະສົບຜົນສຳເລັດພີ່ນ້ອງເນາະ ກໍເລີຍມາກາບໄຫວ້ພີ່ນ້ອງເນາະ. ສິ່ງບໍ່ເຊື່ອກໍຄວນເຊື່ອພີ່ນ້ອງເນາະ ກໍຕ້ອງເຊື່ອພີ່ນ້ອງເນາະ. ມື້ນີ້ຍັງໜ້ອຍພີ່ນ້ອງ ບາງຄົນຢູ່ ບາງມື້ນີ້ ໂອ້ ຍັງຫຼາຍກວ່ານີ້ພີ່ນ້ອງເນາະ. ນີ້ແຫຼະຄືສິ່ງທີ່ຢາກມາຖ່າຍທອດພີ່ນ້ອງເນາະ. ຄົນໄທນີ້ເຮັດອີ່ຫຍັງກໍຖືວ່າແບບຄ່ອງແຄ້ວພີ່ນ້ອງເນາະ ຄ່ອງແຄ້ວ ຫຼືວ່າເກີດຜົນປະໂຫຍດທຸກໆດ້ານພີ່ນ້ອງເນາະ. ສິ່ງທີ່ເຂົາເຮັດມານີ້ກໍບໍ່ໄດ້ເສຍວ່າງເປົ່າພີ່ນ້ອງເນາະ. ວ່າຊິອັນ ເອົາ ມື້ເຮົາກໍຊິມາໄຫວ້ພີ່ນ້ອງເນາະ ມີໂອກາດ ມື້ນີ້ບໍ່ໄດ້ຊື້ຫຍັງເລີຍພີ່ນ້ອງເນາະ ກໍຊິຂໍມາຖ່າຍໃຫ້ພີ່ໃຫ້ນ້ອງໄດ້ເບິ່ງພີ່ນ້ອງເນາະ ບັນຍາກາດ. ເອົາມາຂໍແລ້ວກະໄດ້ພີ່ນ້ອງ ມາຂໍເລື້ອຍໆໜ້ອຍເນາະ. ຖືວ່າສຸດຍອດພີ່ນ້ອງ. ໃດ ໂອເຄພີ່ນ້ອງເນາະ ສຳລັບຄລິບນີ້ກະລາພີ່ລານ້ອງໄປສ່ຳນີ້ພີ່ນ້ອງ ຄລິບໜ້າພົບກັນໃໝ່ເນາະພີ່ນ້ອງເນາະ. ນີ້ແຫຼະສິ່ງທີ່ຢາກມາຖ່າຍທອດບັນຍາກາດໃຫ້ພີ່ນ້ອງໄດ້ເບິ່ງເນາະພີ່ນ້ອງເນາະ. ສຳລັບສິ່ງທີ່ມີຫຼາຍໆຢ່າງໃນປະເທດໄທທີ່ເຮົາບໍ່ສາມາດ ຍັງບໍ່ຮູ້ພີ່ນ້ອງເນາະ. ອັນນີ້ກໍຄືອີກໜຶ່ງແຫ່ງທີ່ສາມາດມາຂໍພອນໄດ້ພີ່ນ້ອງເນາະ. ແລ້ວກໍບາງຄົນ ຫຼາຍໆຄົນພີ່ນ້ອງ ບໍ່ແມ່ນວ່າບາງຄົນ ຫຼາຍໆຄົນເລີຍແຫຼະທີ່ປະສົບຜົນສຳເລັດພີ່ນ້ອງເນາະ ກໍເລີຍມາຂໍກັນ ແລ້ວກໍບອກຕໍ່ກັນພີ່ນ້ອງເນາະ. ໂອເຄ ສຳລັບຄລິບນີ້ກໍຂໍຈົບສ່ຳນີ້ພີ່ນ້ອງ ຄລິບໜ້າພໍ້ກັນໃໝ່. ຜູ້ໃດເຂົ້າມາກໍຢ່າລືມພີ່ນ້ອງເນາະ ມີຄວາມຄິດເຫັນຈັ່ງໃດກໍສາມາດຄອມເມັນມາພີ່ນ້ອງເນາະ. ສຳລັບຄລິບນີ້ກໍລາພີ່ລານ້ອງໄປແລ້ວພີ່ນ້ອງ ສະບາຍດີ ແລ້ວກໍສະຫວັດດີຄັບ.